ལོང་ནི་འོང་། སྤྲོད་ཡོད་དང་། ཡ། ཕརསཊ་ཤོཊ་འདི་མེན་ནི་འདི་ཨ་སྐུ་མེན། ཨིན། སྐྱེས་པས། སྐྱེས་པས་དེ་ལས་ཕྱི་འགྱོ་མི་དེ། ད་རུང་སེ་ཀེནཌ་ནང་ཚུར་འབག་འོང་ནི་ང་ཧོ། གཅིག་གཅིག་ཨིན་ཨིན། ཤ་གཅིག་འབད་ནི། ཡ། གཅིག་གཉིས་མ་ཏ་མེན་ང་ལུ། གཅིག་གཉིས་གསུམ་ཡ། མ་བཏུབ། ཁྱོད་ཨ་ཙི་ཙི་ཨ་ནི་ཚུར་ཨ་ནི་ཡ། གཅིག་གཉིས་གསུམ་ཡ། གཅིག་གཅིག་ཅབ་ཏུ་མེ། གཅིག་གཉིས་གསུམ་ཡ། ལག་འབད་སོང་ད་མེ་ཁྱོད་ཡ། སྤྲོད་ཡོད་དང་། དྲང་དྲང་མེ་བ། ཨོ། སྐུ་མེ། དྲང་དྲང་མེ་སྐུ་མེ། ཨིན་ན། ཡ། ཡ་ལག་འབད་མེ། ཀཊ་ཀཊ། ཇོ། མ་ལགས་གཅིག་གཅིག་གཉིས་གསུམ་ཏེ་ཡ། ད། ག་ར་མ་འབོ། ཡ། ཡ་དེ་མེན། ཐུབ། ཡ་གཅིག་གཉིས་གསུམ་ཡ་ལམ་འགྱོ་ཡ། ཚུགས་ཐུབ་ཡ། ཡ་ཡ་ཤོག་ཡ། Thank you. Awesome.